ବେଲେ ତୁ ଅଟଇ ମୋହର ହେଲେ ନାଇଁ କରେ ସ୍ୱୀକାର। ଜୀବଜନ୍ତୁ ଯେତେ ସୁରକ୍ଷା ଦେବାଟା ଦାୟିତ୍ୱ ଅଟେ ମୋର। ଇ ଗଛ ଲତାରେ ମୋର ଛୁଆ ପୁତା, ମୁଇଁ ଡଙ୍ଗର ରଜାରେ ସତେ କାଏଁ ମଜା। ଜୀବଜନ୍ତୁ ଗଛ ଲତା ସବୁ ତ ମୋର ପରଜା, ମୁଇଁ ଡଙ୍ଗର ରଜାରେ ସତେ କାଏଁ ମଜା। ଶବର ଜାତି ତ ଅଟଇ ମୋହର। ଆଡ଼େ ବାରକୋ, ଠାଡ଼େ ବାରକୋ, 24 କୋଶ ବୁଲି ଆଇଲେ, କେନ୍ ବି କାହାର ଅସୁବିଧା ନିନ। ଗୁଟି ଘାଟି ବାଘ ଆଉ କୁର୍ରା ପାଏନ୍ ପିଉଛନ୍। ରା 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 ରେ କୁର୍ରା। ହାତୀର୍ କୁଲେ ସିଂହ ଛୁଆ କୁତେଲ୍ ଖେଲୁଛେ। ଦୁର୍କାଲେ ଯେ ମାକର୍ ଛୁଆ ଦୁଏଲ୍ ଝୁଲୁଛେ। ଜୀବଜନ୍ତୁର୍ ସ୍ନେହ ମମତା ମୂଲ୍ୟ ଠିକ୍ ଜାନି ପାରିଛନ୍। ହେଲେ ଇ କଲିଯୁଗର୍ ମନୁଷ୍ ଜାତି, ଛି, ଛି, ଛି। ପୁଅ ନେଇ ପଚରାବାର ବୁଆକେ, ମା ବିକୁଛେ ଛୁଆକେ। ତେନେ ଯାସି, ତେନେ ସବରି ମତେ ନୁରୁ ଥିବାନ, ଯାସି ରେ ବୁଆ ସବରି ପାଖେ। କାହିଁ ଗଲେ ଇ ମୋର୍ ଗୁସିଆଁ ବଲୁଛେଁ। ଖୁଜି ଲୁରୁଛେଁ ମୁଇଁ ସାଙ୍ଗର ଜୁଲି, ବନ ପରବତେ ରହୁଛେଁ ବଲି। ଖୁଜି ନୁରୁଛେଁ ମୁଇଁ ସାଙ୍ଗର ଜୁଲି, ବନ ପରବତେ ରହୁଛେଁ ବଲି। ଦୁଇ ମନର ମିଲନ ଗୁଟେ କରି ବଦନ, ଦୁଇ ମନର ମିଲନ ଗୁଟେ କରି ବଦନ, ଆସ ସୁନା ତୁମେ ଜଲଦି କରି। କରୁଛେଁ। କେତେ ଦୂର ଖୁଜି ନୁରି କରି ଆଇଲି ନ, କେନେ ବି ତାକର ପତା ନାଇଁ ପାଉଛେଁ। ହଏ ଗୋ, କେନେ ଗଲ ଗୋ? ଶୁନୁଛ କେଁ? ଆରେ ମୋର୍ ସୁନ୍ଦରୀ, କାହିଁ କେ ଥିଲୁ ଗା ଏତ୍କି ଦିନ? ତୋତେ ଖୁଜି ଖୁଜି ମୁଇଁ ଡଙ୍ଗର, ପର, ପାହାବର ଖୁଜି ଖୁଜି ଥକା ଗଲି ନା। କାହିଁ ଯାଇଥିଲୁ ରେ ମୋର୍ ସୁନା, ମୋର୍ ଧନ ରେ? ଆ ଟିକେ ଗେଲ କର୍ମା ରେ ମୋର୍ ସୁନା। ଓଏ ରେ ବେଡ଼ି, କାହିଁ କେ ଥିଲୁ ଗା ଏତ୍କି ଦିନ? ତମକେ ତ ଗୋ ଖୁଜି ଖୁଜି ମୁଇଁ କେତେ ଦୂର ଆଇଲି ନ, ତମେ ଇନେ ଅଛ? ହଇ ରେ ବେଡ଼ି, ଇଆଡ଼େ ଖନା। ଲାଡ଼ ଗେଡ଼ା କର୍ମା ଗା, ବେଶୀ ଦିନ ହେଇଗଲା। ହଇ ରେ ବେଡ଼ି, ଶୁନ୍। ଆମର୍ କୁଲେ ତ ଛୁଆ ପୁତା ଗୋଟେ ନି ଦେଲା। ଛୁଆ ପୁତା ଦେଇଥିଲେ ସିନା ଅସ୍କର ରମା, ତସ୍କର ରମା ବଲି କରି ଡାକତା। କାଁ କରବୁ, ଉପରବାଲା ଆମର୍ ଦୁଃଖ ନିହାତି ଶୁନବା। ଜାନଲୁ ରେ ସବରୀ, ନିହାତି ଶୁନବା। ହଏ ହୋ ବେଡ଼ା, ଆମର୍ ରଜା ବିକ୍ରମ ସିଂ ଅଛନ୍ ବଲିକରି ସିନା ତମେ ଜଙ୍ଗଲର ସୁରକ୍ଷା କରୁଛ, ନାଇଁ ହେଲେ ଇ ଜଙ୍ଗଲକେ କିଏ ସୁରକ୍ଷା କରତା? ତାକର୍ ବଡ଼ ପୁଅ ଯେତେବେଲେ ଅଶାନ୍ତ ରଜା ହେବା, ଇ ଜଙ୍ଗଲକେ ପୁରା ପଦା କରିଦେବା। ଜାନିଛ, ଇ ଜଙ୍ଗଲକେ ପୁରା ପଦା କରିଦେବା। ମୁଇଁ ତ ନାଇଁ ଦେଖି, ହେଲେ ଶୁନିଛେଁ ଗୋ, ସେ ରଜାର ବଡ଼ ପିଲା ପରେ ଇ ଜଙ୍ଗଲର ଜୀବଜନ୍ତୁକେ ଶିକାର କରିକିନା ମାଂସ ଖାଉଛେ। ମାରିଦେବି ଅନୁନେ ବିଟା ଲଗେଇ କରି କାନ୍। କାନ୍ ଫୁଟଫୁଟି ନେ ଛାଡ଼ିଦେବି ଯେ ରଜାର ବଡ଼ ପୁଅ ମରି ବଲେ ବି ସୁନ୍ ନି ପାଏ। ମତେ କାଣା ଭାବିଛେ? ଇ ଜଙ୍ଗଲର ସୁରକ୍ଷା ଲାଗି ମୋର୍ ଜୀବନ ତକ୍ ଦେଇଦେବି ରେ ସବରୀ, ମୋର୍ ଜୀବନ ତକ୍ ଦେଇଦେବି। ବୁଝଲୁ ରେ ସବରୀ? ହଏ ହୋ ବେଡ଼ା, ସେ ପରେ ଆମର୍ ରଜା ହେବା। ବଡ଼ ଲୋକକେ ଉତ୍ତର ନାଇଁ କି ସରଗକେ ନିଶୁଣି ନାଇଁ। ତମେ କେନ୍ତା କରି ତାହାକେ ଅଟକାବ? ସେ ଯଦି ଆଦେଶ ଦେବା, ତମେ ଯାଇକରି ନିଜେ ତାହାକେ ମାଂସ ଶିକାର କରି ଆଣିକରି ଖାଇବାକେ ଦେବ। ନାଇଁ ହେଇପାରେ ସବରୀ। ଆମର୍ ରାଜା ବିକ୍ରମ ସିଂ ଏଡ଼କି ବଡ଼ ଭୁଲ ନିଷ୍ପତ୍ତି ନି ନିଅନ୍। ଦେଖୁଥିବୁ ସବରୀ, ଭବିଷ୍ୟତରେ ତାର୍ ସାନ ପିଲାକେ ପଛେ ରଜା କରବେ, ସବାଏ ପବ୍ଲିକ ଖୁସି ହେବେ, ପୁରା ଖୁସି ହେବେ ରେ ସବରୀ। ହଏ ଗୋ, ତମେ ତାର୍ ସାନ ପୁଅକେ ଦେଖିଛ କାଏଁ ଗୋ? ଏ ବେଡ଼ି, ନାଇଁ ଦେଖଲା, କିନ୍ତୁ ଶୁନିଛେଁ, ସେ ଭଲ୍ ପିଲାଟେ, ସେ ସୁଧାର ପିଲାଟେ। ଏବଂ ରାଜା ବିକ୍ରମ ସିଂ ନୁ ବି ପୁରା ସୁଧାର ପିଲାଟେ। ସେ ରାଜା ହେଲେ ସବାଏ ପବ୍ଲିକ ଖୁସି ହେବେ ରେ ସବରୀ, ଖୁସି ହେବେ। ରଜା ଘରର କଥା ଏ, ଆମେ କାଏଁ ଯେ ମୁଡ୍ ଖେଲାମା? ଚାଲ, ଘରେ ଗୁର୍ଦେ କାମ ଅଛି, ଘରକେ ଯିମା ଚାଲ। ଘରକେ ଯିମା ହେନ୍ତା ହେଲେ, ଚାଲ ହେନ୍ତା ହେଲେ, ଘରକେ ନାଚି ଡେଗି କରି ଯିମା ରେ ସବରୀ। କି ସାମାନ୍ୟ ଅନାର୍ଯ୍ୟ ଛୋଟ ଲୋକ କହିଦେଲା, ମୁଁ ରାଜା ହେବା ପାଇଁ ଯୋଗ୍ୟ ନୁହେଁ? ନା, ନା, ଏହା କଦାପି ହୋଇପାରିବ ନାହିଁ। ଏ ତନୁରେ ଯେତେ ଦିନ ପର୍ଯ୍ୟନ୍ତ ଶକ୍ତି ଥିବ, ଏ ରାଜ୍ୟର ରାଜସିଂହାସନ ମୋ ଠାରୁ କେହି ମଧ୍ୟ ଛଡ଼େଇ ନେଇ ପାରିବେ ନାହିଁ। ଏହା ମୋର ଅଟଳ ପ୍ରତିଜ୍ଞା। ବ୍ୟସ୍ତ ବିବ୍ରତ ମନକୁ ଶାନ୍ତ କରିବାକୁ ତେବେ ଯାଏ ମଧୁଶାଳାର ମାୟାବତୀ ପାଖକୁ। ମଧୁଶାଳାର ମାୟାବତୀ ତା ରୂପ ଯୌବନରେ କି ମାୟା କରିଛି କେଜାଣେ, ତାକୁ କ୍ଷଣେ ନ ଦେଖିଲେ ମୁଁ ଅତି ବ୍ୟସ୍ତ ବହୁଳ ହୋଇଯାଏ। ଆରେ, ଏ ମାୟାବତୀ, ରୁହ, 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 ମୁଁ ଆସୁଛି।